ຜັກເຮັດກິນກັບຫຍັງ? ແກງຫອຍບໍ່? ແກງໜໍ່ໄມ້. ເອົ້າ ເອົ້າ ແກງໜໍ່ໄມ້ໃສ່ຜັກອີ່ເລີ. ແກງໜໍ່ໄມ້ກໍເຮັດກິນອັນນັ້ນ. ແຂ່ງກັນລຸດໆຫຼາຍຢູ່ບາດນີ້. ເອົາ ພີ່ນ້ອງ ກ່ອນອື່ນກາບສຳບາຍດີ ແລະ ສະຫວັດດີເດີພີ່ນ້ອງເດີ. ສຳບາຍດີກັນເບິດສູ່ຄູ່ສູ່ຄົນເນາະ ພົບເຈີກັນໃນຄລິບນີ້ເນາະ. ເປັນຈັ່ງໃດຄືໄດ້ເຫັນນັ່ງຕະໝ່ອມຢູ່ບາດນີ້? ຄື ສະບາຍດີ. ເຊົາແລ້ວບໍ່? ນີ້ ໄດ້ໃສ່ສະໂລມແລ້ວເຊົາແລ້ວ ໄດ້ສົ່ງສະໂລມແລ້ວເຊົາເນາະ. ດີລະ ດີລະ ຈະໄດ້ ຍັງເພຍໆໜ້ອຍໜຶ່ງ ຍັງເພຍໆແດ່ໜ້ອຍໜຶ່ງ. ໂອ້ຍ ຫຼາຍເດ້. ຮະ? ວ່າກິນເຂົ້າບໍ່ຫຼາຍ. ອໍ ເອົາເນາະ ນີ້ແຫຼະ ກິນຢູ່ບໍ່ເກືອແຮ່ນະ? ບໍ່ຮູ້ ບໍ່ຮູ້ເກືອແຮ່ຊ້ຳ ໃສ່ແຕ່ສະໂລມໄປຊື່ວ່າເມື່ອວານນີ້. ໂດຍ ແລ້ວລາວກໍສັກຢານຳ. ເອົາ ໜີບໄມ້ໜ້ອຍລະ. ໂອເຄ ດຽວເນາະ ມັນເມື່ອຍຄືວ່າແຫຼະ ທ້ອງເສຍ ຖ່າຍບ່ອຍໆນີ້ ປົກກະຕິແຫຼະ. ໂດຍ ຍາມຮ້ອນນີ້ມັກເຈັບທ້ອງເລີຍ. ເນາະ ສ່ວນຫຼາຍເນາະ ອາກາດມັນຮ້ອນເດ້ ຄືເວົ້າ ມັນແປປວນ. ໃສ່ສະໂລມເມື່ອວານນີ້ຖົງໃຫຍ່ແມ່ນບໍ່? ໂດຍ. ເບິດໄປເທົ່າໃດແລ້ວລະ? 500,000. 500,000. ໂດຍ ທັງລາວສັກ ທັງສະໂລມ ສັກຢານຳແດ່. ໂດຍ. ອໍ ກິນເຂົ້າແລ້ວມັນ? ກິນແລ້ວ. ໄດ້ຫຍັງກິນ? ກິນກະດູກໝູ. ກະດູກໝູ. ໂດຍ. ແກງ ແກງໃສ່ນ້ຳໜ້ອຍໜຶ່ງ. ແກງໃສ່ນ້ຳໜ້ອຍໜຶ່ງ. ໂດຍ. ສົດພໍມີແຮງເນາະ. ໂດຍ. ແມ່ນແຫຼະ. ໃຜເປັນຄົນເຮັດ? ທັງແມ່ຕູ້ບໍ່? ເຮັດເອງ. ມີເຫື່ອມີແຮງໄດ້ເຮັດເອງ. ໂດຍ. ພີ່ນ້ອງເອີຍເນາະ ເອົາ ຊື້ປີ້ງໝູມາຕ້ອນເນາະ ພໍໄດ້ກິນກັບເຂົ້າເດີ. ໂດຍ. ໃສ່ຫຼາຍໆເດີ. ໂດຍ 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 ເນາະ ມື້ວານນີ້ທາງບ່າວຕຸນກໍມາຕັ້ງແຕ່ຕອນເຊົ້າ ຕອນແລງກໍເລີຍບໍ່ໄດ້ເຂົ້າມາຢ້ຽມນ້ອງເພິ່ນຊ້ຳ. ແຕ່ກໍເຫັນທາງບ່າວຊຽງເຂົ້າມາຢູ່ມື້ວານນີ້ ບ່າວຊຽງເຂົ້າມາຊ່ວງແລງໆເນາະ. ໂດຍ. ໃສ່ສະໂລມຊ່ວງໃດນະ? 12 ໂມງ. ຊ່ວງທ່ຽງບໍ່? ໂດຍ. ອໍ ຄືຍາກແທ້ເນາະ ແກະຂາຕັ້ງກ້ອງພີ່ນ້ອງ. ໂອ້ ບໍ່ໄຫວຮອດ. ເຊື່ອໄວ້ຍາມໜາວ ຈະຍາມຮ້ອນ ຮ້ອນ. ອາກາດມັນຮ້ອນພີ່ນ້ອງເອີຍ. ໂດຍ. ຊຸດເລີຍດິເນາະ. ທາງແມ່ຕູ້ເຮັດຫຍັງອັນນີ້? ເຮັດສະວິງ. ເຮັດສະວິງ. ໂດຍ. ອໍ ຫາກະກໍເນາະ ໄວ້ໄປຊ້ອນກຸ້ງເນາະ. ໂດຍ. ຄັກແລ້ວຊັ້ນ. ສານຄ້າຍໆກັນບໍ່? ຄືກັນກັບສານແຫຢູ່ບໍ່? ຄ້າຍກັນຢູ່ບໍ່? ເຮົາສານແຫນະ. ອັນປາຍຕະປະນັງໄງກໍຄືກັນນະ. ຈັ່ງ ນີ້ແມ່ຮູ້ ວ່າ ເຮັດອັນນີ້ ເຮັດສະວິງ. ລົມກັບລາວນີ້ຕ້ອງອະທິບາຍ ແລ້ວກໍຄ່ອຍໃຫ້ລາວຕອບ ລາວຈັ່ງຊິຕອບ ລາວຊິຟັງເຂົ້າໃຈນະພີ່ນ້ອງ. ລາວລົມນຳບ່າວເພິ່ງມື້ກີ້ນີ້ ບ່າວເພິ່ງບໍ່ເຂົ້າໃຈພາສາລາວ. ວ່າ ບ່າວເພິ່ງຖາມວ່າມາແຕ່ໃສ ລາວກໍຕອບ. ບ່າວເພິ່ງ ແຕ່ໄກຫັ້ນເດີ. ມື້ເຊົ້ານີ້ບ່າວເພິ່ງ ມື້ວານນີ້ວ່າ ບ່າວຊຽງລາວ ແມ່ຕູ້ບໍ່ໄດ້ໄປໃສບໍ່ມື້ນີ້? ບໍ່ ແມ່ຢູ່ເຮືອນ ລາວວ່າ. ແລ້ວວ່າ ຊິວ່າ ຄືແບບວ່ານ້ອງເປັນໄຂ້ເຫັນ ລາວກໍວ່າ ແບບວ່າຢູ່ນຳລູກ ລູກລາວເປັນໄຂ້ ລາວຊິເວົ້າແບບນີ້. ແຕ່ວ່າລາວວ່າໃສ່ບ່າວຊຽງ ແມ່ໄປບໍ່ໄດ້ ແມ່ຢາກກິນໄຂ່ ລູກລາວຢາກກິນ ລູກລາວກິນໄຂ່ ແມ່ໄປບໍ່ໄດ້ ລາວເວົ້າ. ລູກຢາກກິນໄຂ່ ແມ່ໄປບໍ່ໄດ້ ຊິເວົ້າ ລາວກໍຊິເວົ້າວ່າ ລູກເປັນໄຂ້ ແມ່ໄປໃສບໍ່ໄດ້ຫັ້ນແຫຼະເນາະ. ໂດຍ ເຝົ້າລູກ. ໂດຍ. ປະມານນີ້ເນາະຕູ້ເນາະ. ໂດຍ. ຢາກເວົ້າຄຳລາວ ແຕ່ມັນບໍ່ອອກແນວທຳນອງນັ້ນຊະເນາະ. ໂດຍ. ບ່າວຊຽງກໍງົງແລ້ວ ບັດບ່າວຊຽງຖາມນັ້ນ ບ່າວຊຽງ ຫາ ແມ່ຕູ້ຢາກກິນໄຂ່ບໍ່? ເອີຍ ເນາະ ພີ່ນ້ອງເອີຍ. ຕ້ອງລົມແບບຜູ້ດຽວນຳແດ່ ແລ້ວກະຄ່ອຍຟັງ ຄ່ອຍຟັງໃຫ້ລາວຄິດຫັ້ນນະພີ່ນ້ອງ. ບ່າວຕູນເຄີຍຖາມລາວຢູ່ ຊ່ວງນ້ອງລອບກ່ອນທີ່ວ່າເຈົ້າໄປ ໂດຍ ໄດ້ ໄປສາກໂທລະສັບ ລາວຕອບໄດ້ຢູ່ບໍ່? ໄດ້ແລ້ວລາວກະເນາະ ລາວກໍຕອບໄດ້ຢູ່ ມື້ໃດມື້ບໍ່ນັ້ນແຫຼະເນາະ ຖາມຕ້ອງໃຈເຢັນຫັ້ນນະ ຂອງເອງກໍຍັງລືມ ຄຳເວົ້າເຈົ້າຂອງຍັງລືມຢູ່ ບໍ່ ແມ່ຕູ້ເວົ້າຫຍັງມື້ກີ້ນີ້? ລືມແລ້ວ ລືມຫຍັງນະ? ລືມ ເອີຍເນາະ ກໍຄືມື້ວານນີ້ແຫຼະພີ່ນ້ອງເອີຍ ທາງນ້ອງດອກແຄເພິ່ນກະ ຫຼືວ່າທາງນ້ອງລາ ກໍບໍ່ສຳບາຍ ແລະທາງຕູ້ແມ່ເພິ່ນນີ້ກະເຝົ້າເນາະ ເຝົ້າລູກ ໄປໃສບໍ່ໄດ້ ເນື່ອງຈາກວ່າລູກບໍ່ສຳບາຍກໍຕ້ອງໄດ້ເຝົ້າເນາະ ພໍໄດ້ເບິ່ງກັນນີ້ແຫຼະເນາະ ຍາມເຈັບຍາມເປັນ ນີ້ກໍໄຄຢູ່ດອກ ລຸກມານັ່ງເມາະໆແມະໆແຫຼະ ໜ້າຊື່ນຕາບານແຫຼະ ໂດຍ ມາວານນີ້ນອນຄົນລະງອດຢູ່ພີ່ນ້ອງເອີຍ ເປັນຫຍັງເດ້ ເຈັບແຮງວານນີ້ຈົນ ວານນີ້ນະ ໂດຍ ແບບວ່າເຈັບທຳມະດານີ້ບໍ່ຢາກນອນ ແບບວ່າມັນຮ້ອນນີ້ ເອົ້າເນາະ ໂດຍ ຍິ່ງອັນແຜ່ນອັນສັງກະສີ ແຜ່ນລູຊິງນີ້ຍັງຮ້ອນແນ່ນີ້ພີ່ນ້ອງນີ້ ມັນຕ່ຳ ຮ້ອນກໍຮ້ອນເນາະ ແຕ່ວ່າໄປຫານອນຢູ່ຮົ່ມໄມ້ຮົ່ມຫຍັງນີ້ເຢັນ ໂດຍ ແຕ່ມັນກໍຈຳເປັນເນາະ ເຮັດແນວໃດຊະ ກໍຕ້ອງຢູ່ ໜ້ານີ້ແຫຼະ ຈົນວານນີ້ເນາະ ແດງໆ ຊຸດວານນີ້ ແບບວ່າສັງກະສີນີ້ມັນຮ້ອນເນາະ ແບບວ່າແດດນີ້ມັນສ່ອງລົງມາເດ້ ຮ້ອນເດ້ ສຸດຍອດເລີຍ ໂອ້ 37 38 ອົງສາເມື່ອວານນີ້ ຄວາມຮ້ອນນະ ປາດໂທ້ວ່າ ເຮັດຫຍັງກໍບໍ່ໄດ້ພີ່ນ້ອງເອີຍ ຄືທາງບ່າວຕູນນີ້ກໍຖ່າຍຄລິບກໍບາງເທື່ອກໍແທບຊິບໍ່ຈົບບໍ່ຄລິບພີ່ນ້ອງ ໂທລະສັບອຸນຫະພູມມັນຂຶ້ນສູງເກີນ ແລ້ວມັນຮ້ອນ ມັນຕັດບາດນີ້ ມັນຍາກກະແທ້ ວ່າແລ້ວມັນເດືອນມັນນະເນາະ ໂດຍ ເດືອນມັນແຫຼະ ເດືອນເມສາແຫຼະ ສົງການເດ້ ອາດຈະອັນນັ້ນແດ່ ຍັງຈັກມື້ສົງການ? ມື້ນີ້ວັນທີຫຍັງ? ມື້ນີ້ທີ 3 ໂດຍ 4 5 6 7 8 9 10 11 12 ເພິ່ນເລີ່ມຫຼິ້ນວັນທີເທົ່າໃດຢູ່ທາງພີ້? 13 ຫຼື 14 12 ບໍ່? ລືມແລ້ວ ເຂົາວ່າເພິ່ນ ກໍເພິ່ນເລີ່ມຫຼິ້ນວັນທີ 12 13 ກໍຢູ່ປະມານ 8 9 ມື້ ຍັງ 9 ມື້ເນາະ ຄຳຫຼິ້ນ 12 ເດ້ ໂດຍ ຄຳຫຼິ້ນທີ 13 ກໍຍັງ 10 ມື້ ໄປຫຼິ້ນທາງໃດເຈົ້າ? ບໍ່ໄດ້ໄປ ເຄີຍໄປຢູ່ບໍ່? ບໍ່ເຄີຍ ຄັນວ່າເຄີຍ ເຄີຍແບບວ່າໄປຫົດພະຊື່ແຖວຊາຍແດນ ອໍ ແລ້ວກໍຮອດບ້ານດົງ ແລ້ວກໍກັບຄືນ ແບບມັນ ເພິ່ນເອົາພະລົງມາສົ່ງນີ້ບໍ່? ໂດຍ ເຮົາກໍໄປຫົດນ້ຳ ໂດຍ ບ້ານດົງກໍໄປບໍ່? ໄປ ຮອດບ້ານດົງ ອໍ ແຕ່ວ່າບໍ່ໄດ້ໄປຫຼິ້ນເຊໂປງເຊໂປນ ອັນເພິ່ນຫຼິ້ນນ້ຳກັນບໍ່ໄດ້ໄປ? ບໍ່ ບໍ່ໄດ້ໄປ ໄປຄືເກົ່າເນາະ ໂດຍ ໜຶ່ງມາແລ້ວ ມັນຮ້ອນ ຮ້ອນ ສອງ ເງິນນີ້ແຫຼະ ແບບບັດເຂົາກິນເຮົາກໍຢາກຄືກັນ ເຮົາໄປເນາະ ມັນກໍຊິໄດ້ແນມປາກໝູ່ແດ່ເນາະ ໂດຍ ໄປກໍບໍ່ມ່ວນແລ້ວເນາະ ແມ່ນ ແມ່ນ ໂຕນີ້ແຫຼະສຳຄັນແຫຼະ ເລື່ອງເງິນເລື່ອງຄຳນີ້ກໍໄດ້ເນາະ ໂດຍ ແຕ່ຫາກແຕ່ວ່າ ຄຳວ່າເພິ່ນນະ ກໍວ່າຄືຢູ່ທາງບ້ານນະ ກະຄຳມີແບບຢູ່ແຄມທາງຈັ່ງຊີ້ ໝູ່ຄູ່ຫຼິ້ນກັນ ຫຼິ້ນແຕ່ເຮົາກໍໄດ້ ຕັ້ງ ໂດຍ ມີນ້ຳມີຫຍັງ ລົດຜ່ານມາກໍຊິດໄວ້ລະບາດນີ້ ໄດ້ຄືກັນ ແນວນັ້ນກໍຫາກແຕ່ວ່າມັນກໍຄືເວົ້າຫັ້ນແຫຼະ ມັນກໍບໍ່ມ່ວນ ບໍ່ມ່ວນ ເນື່ອງຈາກວ່າມັນກໍບໍ່ໄດ້ພົບພໍ້ເນາະ ຜູ້ຄົນ ໂດຍ ຫຼາກຫຼາຍ ຄຳວ່າຢູ່ໝ່ອງຫຼິ້ນໝ່ອງອັນນັ້ນພັດຫຼາຍ ຄືວ່າແຫຼະ ໂດຍ ຄົນທ່ຽວຄົນຫຍັງຫັ້ນນະ ບໍ່ໄດ້ໄປເນາະແຕ່ລະປີ ສ່ຳກັນລະກັບນ້ອງກອງມີນີ້ກໍໄດ້ ໄປແຕ່ວັດ ໄປແຕ່ວັດນັ້ນ. ໂດຍ ຫົດແຕ່ພະແລ້ວ. ຢູ່ຊາຍແດນນີ້ເນາະ. ໂດຍ. ພະອົງໃຫຍ່ໆຫັ້ນບໍ່? ໂດຍ. ຍັງບໍ່ເຄີຍເທື່ອໃດ. ບໍ່ເຄີຍເຂົ້າບໍ່? ຍັງບໍ່ໄດ້ເຄີຍຂຶ້ນໄປກາບໄຫວ້ຫຍັງເດ້. ໂດຍ. ເຫັນຜ່ານຢູ່ຫັ້ນ ແຕ່ວ່າບໍ່ໄດ້ໄປເຂົ້າຫັ້ນນະ. ໂດຍ. ບໍ່ໄດ້ໄປເຂົ້າກາບໄຫວ້ເພິ່ນ. ເອົ້າ ຄັນບຸນຮອດຈອດເຖິງກໍຄືຊິ ໄປ. ຄືຊິໄດ້ຂຶ້ນໄປ ໂດຍ ເບິ່ງໄປຊົມຢູ່ດອກ ຄົງຊິໄດ້ຂຶ້ນໄປກາບໄຫວ້ຢູ່ດອກ ທາງບ່າວຕູນກໍໄດ້ ບຸນຮອດຈອດເຖິງກະ ນີ້ແຫຼະພີ່ນ້ອງເອີຍ ເພິ່ນວ່າເນາະ. ແຕ່ບາງເທື່ອຜ່ານໄປຜ່ານມາຢູ່ກໍຈິງ ແຕ່ວ່າບໍ່ໄດ້ເຂົ້າຫັ້ນນະ. ໂດຍ. ຄືທາງເພິ່ນນີ້ບັດມັນໃກ້ເນາະ ມັນບໍ່ໄດ້ໄກປານໃດ. ນີ້ຊາຍແດນກໍໄປຕະຫຼອດ. ມັນບໍ່ໄດ້ໄກ. ເພາະວ່າມັນເຢື້ອງມາຕິດຊາຍແດນທາງພີ້ເນາະ ມັນຊິອອກ ໂດຍ ຫວຽດນາມແຫຼະ ທາງແຖວບ້ານນອກພີ່ນ້ອງ. ຫວຽດກໍຫຼາຍເດ້. ຫຼາຍບໍ່? ເວລາບຸນນີ້ຫວຽດຫຼາຍຢູ່ຊາຍແດນ. ເຂົາໄປຫົດພະອີ່ຫຍັງຄືເຮົາຫົດນັ້ນແຫຼະ. ເຂົາກໍໄປຄືກັນ. ເຕັມຢູ່ເດ້ເນາະ. ໂດຍ ສ່ວນຫຼາຍຫຼາຍຄົນຫວຽດເດ້. ແຖວຊາຍແດນ. ລາວເຮົາບໍ່ ລາວເຮົາກໍມີບໍ່? ມີ ແຕ່ມີໜ້ອຍ. ສູ້ຫວຽດບໍ່ໄດ້. ໂດຍ ສູ້ຫວຽດບໍ່ໄດ້. ຄັກແນ່ເດ້ຊະ. ໂດຍ. ຂ້າມມາພຸ້ນນະນີ້ບໍ່ ຫຼືວ່າຢູ່ ຫວຽດນະ? ແຖວລະບ່າວ ແຖວຫຍັງຫວຽດແຖວນັ້ນແຫຼະ. ອໍ ບໍລິເວນໃກ້ໆນັ້ນເນາະ. ໂດຍ. ເປັນແບບ ສ່ວນຫຼາຍຊິມີຫວຽດເນາະ. ໂດຍ ເປັນຫຼັກເລີຍແຖວນັ້ນເນາະ ເພາະວ່າມັນໃກ້. ໂດຍ. ລາວເຮົາກໍມີແຕ່ບໍ່ຫຼາຍ. ບໍ່ມີວ່າ ແບບວ່າມັນມີບໍ່ຫຼາຍເຫັນ. ແບບວ່າຜູ້ກໍມີເງິນນັ້ນ ເຂົາກໍໄປທ່ຽວທາງອື່ນເນາະ. ເຂົາກໍໄປຫົດຢູ່ໄກ ແບບວ່າຢູ່ສະຫວັນຢູ່ຫຍັງແລ້ວເນາະ ເຂົາໄປ. ແລ້ວແຕ່. ໂດຍ. ຜູ້ເພິ່ນໄປສະດວກສະບາຍ ຜູ້ເພິ່ນມີເງິນມີຄຳ. ໂດຍ. ເຮົານີ້ຄັນໄດ້ລົງດິນເຊໂປນນີ້ກໍສາທຸແລ້ວເນາະ. ໂດຍ ສາທຸແລ້ວ. ເອົາ ພີ່ນ້ອງເອີຍ ເຫັນຮອຍຍິ້ມກໍນີ້ລະ FC ເພິ່ນກໍພໍໄດ້ສະບາຍໃຈນຳເນາະ. ໂດຍ. ເຫັນນ້ອງບໍ່ສະບາຍເມື່ອວານນີ້ກໍ ໂອ້ຍ ບໍ່ຕູນເດ້ວ່າຊັ້ນ ພານ້ອງເພິ່ນໄປກວດແດ່ວ່າຊັ້ນ ກ່ຽວກັບ ຈັກວ່າມີອັນນັ້ນບໍ່ຈັກວ່າຊັ້ນເນາະ. ຊິວ່າແນວໃດພີ່ນ້ອງເອີຍ ທາງນ້ອງເພິ່ນນີ້ກະເຈັບ ບໍ່ຮູ້ວ່າມັນເຈັບແບບໃດ ແຕ່ຮູ້ແຕ່ວ່າ ອັນຕອນເວັນນະກິນສົ້ມໝາກມ່ວງເນາະ. ໂດຍ. ສົ້ມໝາກມ່ວງພ້ອມກັບນ້ອງເຈດີເພິ່ນ ຊ່ວງກົ້ນອັນໜໍ່ກ້ວຍຫັ້ນ. ໂດຍ. ແລ້ວບັດນີ້ມັນມາເຈັບຊ່ວງປະມານ 1 ໂມງ ຫຼືວ່າຕີ 1 ນີ້ແຫຼະພີ່ນ້ອງ ໂດຍ ເນາະ. ຕີ 1 ກາງຄືນເນາະ. ແລ້ວກໍຍາວເລີຍຈັ່ງຊີ້ນະ. ໂດຍ. ຖອກທ້ອງເລີຍບາດ ເມື່ອຍ ຊິວ່າ FC ເພິ່ນກໍເປັນຫ່ວງ ກໍ ໂດຍ ທີ່ເຈົ້າເປັນອີ່ຫຍັງ ອັນຊ່ອງຫຼາຍປີທີ່ຜ່ານມານັ້ນແຫຼະ ໂດຍ ທີ່ວ່າເຈັບເລື້ອຍໆຫັ້ນນະ ແລະເພິ່ນຢ້ານມັນເປັນແນວອື່ນ. ໂດຍ. ກ່ຽວກັບພາຍໃນວ່າຊັ້ນ ເປັນໄປໄດ້ແລ້ວໄປກວດຄືນອີກຮອບໜຶ່ງ ເຮົາຮູ້ແລ້ວຊິໄດ້ຮັກສາທັນ. ເຈັບໜອດແໜດຊິຈົວແມ່ນບໍ່ຈັກ ມີແຕ່ວ່າຊື້ຢາມາກິນເລີຍເນາະ. ໂດຍ. ບໍ່ໄດ້ເດ້ ເຫັນວ່າກໍໄດ້ ມັນເວົ້າຍາກແຫຼະພີ່ນ້ອງເອີຍ ເພາະວ່າມັນຊິວ່າຈັ່ງໃດ ຄືທາງນ້ອງເພິ່ນພັດຢ້ານ ໄປກວດ ນີ້ ເຂົາສັກມື້ວານນີ້ ແບບວ່າເຂົາບໍ່ເຄີຍສັກເຫັນ ນ້ອງ ເຂົາບໍ່ເຄີຍສັກ ແລ້ວກໍບໍ່ເຄີຍໃສ່ສະໂລມອີ່ຫຍັງ ຢ້ານ ແລ້ວກໍເຈັບແຮງ ເຂົາສັກແລ້ວມັນເຈັບແຮງ. ສັກຢາບໍ່? ໂດຍ ສັກຢາ. ເອົ້າ ບໍ່ເຄີຍເທື່ອບໍ່? ບໍ່ ບໍ່ເຄີຍ ແຕ່ນ້ອຍໆ ຫາກະສອງເທື່ອ ກໍມື້ວານນີ້ແຫຼະ ເຂົາສົ່ງສະໂລມ. ຕອນນັ້ນອາຍຸສ່ຳດາວອນ ນ້ອງແຕງຈິງຜູ້ຊາຍ. ອາຍຸສ່ຳນັ້ນແຫຼະຕອນນັ້ນ ກະມັນເຈັບທ້ອງ ອັນ ກໍຄືເຈັບແບບນີ້ ແຕ່ວ່າຕອນນັ້ນມັນໜັກກວ່າເຫັນ. ຮາກ ແລ້ວກະໄປຖ່າຍນີ້ຈົນ ບໍ່ແມ່ນແບບວ່າ ຄືເຮົາໄປຖ່າຍນະເຫັນ ລຸກໄປໃສບໍ່ໄດ້ເລີຍອັນນັ້ນ. ນອນອາກລາກ. ນອນອາກລາກ ແລ້ວກໍຮາກບ່ອນນອນເລີຍ ລຸກໄປໃສບໍ່ໄດ້ເລີຍ. ຖືວ່າໜັກ ໜັກແນວນັ້ນແຫຼະເນາະ. ໜັກແຮງ ຄັນວ່າໄປໂຮງໝໍບໍ່ທັນນີ້ຄືຊິແລ້ວ. ໄປໂຮງໝໍ ໄປໂຮງໝໍບໍ່ທັນ ວ້າຍ ຕາຍສະທ້ອງເນາະ. ເຮົາບໍ່ມີແຮງເດ້ ມັນເມື່ອຍ. ໂດຍ ແລ້ວກະນ້ຳນີ້ເຮົາຢາກກິນແຮງ ນ້ຳນະເຮົາຢາກນະ. ເອົາ ຮ່າງກາຍເຮົາມັນອັນນັ້ນເດ້. ໂດຍ. ກໍມັນນີ້ ມັນອັນໜຶ່ງມັນອັນນັ້ນເດ້ ມັນຕ້ອງການນ້ຳ. ໂດຍ. ເພາະວ່າອັນໜຶ່ງຖ່າຍ ອັນໜຶ່ງຖ່າຍເນາະ. ໂດຍ. ມັນເມື່ອຍ ກໍມັນນີ້ ມື້ວານນີ້ເຈັບແຮງແລ້ວລະ ໄປສົ່ງເງິນມື້ເຊົ້ານີ້ໃຫ້ລາວ. ແລ້ວເອົາອີກບໍ່? ເອົາອີກເຂັມໜຶ່ງ. ໂອ້ຍ ບໍ່ຢາກແລ້ວ ບໍ່ຢາກແລ້ວ. ເປັນຫຍັງ? ເອົາເງິນໄປໃຫ້ເພິ່ນມື້ວານນີ້ບໍ່? ມື້ເຊົ້ານີ້ນ້ອງໄປ. ອໍ ມື້ເຊົ້ານີ້ ທີ່ວ່າໃສ່ສະໂລບມື້ວານນີ້ບໍ່? ໂດຍ. ຄ່າຊັກຂືດຊັກຢາເນາະ. ເອົາອີກບໍ່ຕິ? ພໍແລ້ວວ່າແນວນີ້ ເສຍສ່ຳນີ້ກໍພໍແລ້ວວ່າແນວນີ້. ເຈັບແຮງ. ບໍ່ໄຫວແລ້ວເນາະ. ໂດຍ. ດົນເຕີບບໍ່ໃສ່ເພື່ອຊິເບິດນະ? ສະໂລບນະ 7 ໂມງກາງຄືນ. ຮະ? 7 ໂມງ. 7 ໂມງແລງ. ໂດຍ. ເບິດພໍດີ. ໂດຍ. ຄືວ່າໂຕໃຫຍ່ເນາະ. ໂດຍ. ໃສ່ມັນກໍ ເພາະວ່າເພິ່ນຄ່ອຍເປັ່ງລົງແດ່ ຄ່ອຍຍົດລົງທີລະນິດທີລະໜ້ອຍ. ໂດຍ. ປອກໆລົງຫັ້ນນະ. ມັນພັດອັນນັ້ນແຫຼະ ກໍມັນນີ້ນະ. ຮ້ອນອີກເດ້ມື້ນີ້ກໍໄດ້ ຍັງດີແຕ່ວ່າຍັງລົມຢູ່ເດ້ນີ້ຊ່ວງເຊົ້າ. ໂດຍ. ຊ່ວງທ່ຽງມານີ້ກໍປາດ ມື້ນີ້ຍັງມີລົມ ມື້ວານນີ້ແຕ່ເຊົ້າກໍບໍ່ມີເລີຍເນາະ. ນີ້ແຮງອີ່ຫຼີ. ຫາຍັງໂກງກ້ວຍຢູ່ ແມ່ນ້ອງເຕັງ ເຕັງຈິງ. ຜັກອີເລີດ. ຜັກອີເລີດ. ໂດຍ. ອີເລີດຫອມ ອອມຫອຍບໍ່? ເອົາຜັກເຮັດກິນກັບຫຍັງ? ແກງຫອຍບໍ່? ແກງໜໍ່ໄມ້. ເຈົ້າ ເອົ້າ. ເອົ້າ ແກງໜໍ່ໄມ້ໃສ່ຜັກອີເລີດ. ແກງໜໍ່ໄມ້ກໍເຮັດກິນອັນນັ້ນ ທອດໝູ. ຕົກໃຈເບິດ ກໍນຶກວ່າແກງໜໍ່ໄມ້ໃສ່ຜັກອີເລີດນະ. ປາດໂທ້. ເອົ້າ ພໍ່ນ້ອງລ້ຽງນັ້ນເດ້. ເອົ້າ. ພໍ່ລາວເຮັດກິນໃສ່ໝົດຊຸຢ່າງ ຜັກອີຫຍັງລາວເຫັນໃສ່ໝົດ. ພໍ່ນ້ອງລ້ຽງນີ້? ໂດຍ. ຜັກຫອມ ຜັກຫຍັງໃສ່ໝົດ ຫອມເປ ຫອມປ້ອມ ແລ້ວກະຜັກບົ່ວ ຕາມທີ່ລາວເຫັນນະ. ລາວເຮັດ ເວລາລາວເຮັດກິນນີ້ໃສ່ໝົດ. ແລ້ວລາວກໍຊື້ໝີ່ຊື້ຫຍັງໃສ່ໝົດຢູ່ໜໍ່ໄມ້. ລາວກໍກິນຜູ້ດຽວ ໃຜຊິກ້າກິນນຳລາວ. ເປັນສູດໃໝ່ບໍ່ເຮີ້ຍ? ກໍຫາເທື່ອດຽວແລ້ວໄດ້ເຫັນວ່າລາວເຮັດກິນນັ້ນ. ປາດໂທ້ ແກງໜໍ່ໄມ້ໃສ່ເບິດທຸກຢ່າງ. ໂດຍ ໃສ່ໝົດ. ບໍ່ມີໃຜກ້າກິນນຳບັດນີ້ ກິນຜູ້ດຽວ. ກິນຜູ້ດຽວ. ແຕ່ກໍບໍ່ໄດ້ເປັນຫຍັງ. ບໍ່ໄດ້ເປັນຫຍັງ ແບບວ່າມີແຕ່ຜັກ ແບບວ່າຜັກທີ່ເຮົາກິນນັ້ນແຫຼະ. ຜັກທີ່ເຮົາກິນໄດ້ແຫຼະຕິ. ໂດຍ. ຜັກບົ່ວ ຜັກຫອມ ຜັກໄປທາງກໍຊຸມປູປີ້ຮູບປຶກນັ້ນເນາະ. ໂອ້ ເອົາຜັກຈະຕື່ນຄືກັນລະວ່າ. ໂອ້ ໂຍມ. ອ້າວ ຄິດວ່າຊິໃສ່ໜໍ່ໄມ້ເນາະ. ນຶກວ່າແກງຜັກອີເລີດໃສ່ຜັກອັນ ໃສ່ກັບອັນນັ້ນນະ ຜັກອີເລີດໃສ່ກັນໜໍ່ໄມ້ນະ. ໂອ້ ບໍ່ໄຫວເດ້ເນາະ ບໍ່ເຄີຍເດ້ເຮົາ. ແຕ່ເຈົ້າເອົາຕຳລຶງມາເຮັດອັນໃບຍານາງມື້ນັ້ນກໍຍັງວ່າ ເອົ້າ ງົງ ງົງແຫຼະ ບໍ່ເຄີຍເນາະ. ປົກກະຕິຊິໃສ່ໃບໝາກເຜັດ ແຕ່ວ່າມັນບໍ່ມີ. ເດີ ຄຳວ່າທາງບ້ານອ້າຍນະ ຖ້າວ່າບໍ່ມີໃບຍານາງ ຫາໂຕແນວທາງແກ້ເພິ່ນນະ. ໂດຍ ໜຶ່ງ ແມ່ນໃບໝາກພິກ. ໂດຍ. ສອງ ແມ່ນໃບໝາກບວບຫັ້ນນະ. ໂດຍ. ທີ່ວ່າມາຂະຢີ້ມາຍອງ ໃບໝາກບວບບໍ? ແມ່ນ ໄດ້ຄືກັນ ໃບໝາກບວບ ໃບໝາກພິກ. ຄືກັນ. ຮະ? ໂນ ໂນ. ແມ່ນ. ໃບໝາກບວບເນາະຕູ້ເນາະ. ໂດຍ. ໄດ້ຄືກັນເນາະ. ໄດ້ ໃສ່. ເຄີຍບໍ່ເຈົ້າ? ເຄີຍຢູ່ບໍ່ ແກງໜໍ່ໄມ້ໃສ່ໃບໝາກບວບ? ຈັກໃບອີຫຍັງເດ້ ຢູ່ແຖວນີ້ ຕອນນັ້ນແມ່ກໍເອົາໄປໃສ່ຄືກັນ. ແຕ່ວ່າຢ້ານທາງອ້າຍບໍ່ເຄີຍໃສ່ດອກ. ແຕ່ວ່າຕຳລຶງນັ້ນ ຖາມວ່າໄດ້ບໍ່ ກໍໄດ້ຢູ່ ຫາກແຕ່ວ່າມັນບໍ່ເຂັ້ມຂຸ້ນ. ໂດຍ ມັນຊິອອກຈາງ. ມັນບໍ່ແຊບ. ແມ່ນ. FC ເພິ່ນກໍເຫັນເຈົ້າເຮັດມື້ນັ້ນກໍ ເພິ່ນກໍວ່າ ແຕ່ກ່ອນນັ້ນກໍຄືກັນເພິ່ນວ່າ ຢູ່ທາງຝັ່ງໄທນະ ແຕ່ກ່ອນແມ່ກໍເຄີຍແກງຄືກັນ ໃສ່ຄືກັນກັບນ້ອງດອກແຄນີ້ແຫຼະວ່າຊັ້ນ ມັນຊິອອກຫວານໆວ່າຊັ້ນ ນັ້ນນະ ເພິ່ນກໍເຄີຍ ເພິ່ນເບິ່ງນີ້ລະ ແຖວນີ້ແຫຼະພີ່ນ້ອງເອີຍເນາະ. ອາຈານລາວລອງຊິມຈົນອອກລິ້ນ ບໍ່ຮູ້ ເປັນແນວໃດ? ແບບມັນເຜັດເດ້ ມັນເຜັດແລ້ວກໍມັນຈາງ ເຫັນມັນບໍ່ແຊບ ຂະໜາດນ້ອງເປັນຄົນເຮັດກິນຍັງບໍ່ແຊບເດ້. ຂະໜາດເຈົ້າຍັງສຳຜັດໄດ້ແລ້ວວ່າມັນບໍ່ແຊບ. ໂດຍ. ໃຫ້ອາຈານລາວຊິມບາດນີ້. ໂດຍ. ເພິ່ນເຮັດອອກລິດ. ໂດຍ. ໂອ້ຍເນາະ ປົກກະຕິແຫຼະ ມັນບໍ່ພໍປາແດກຈັກ ບໍ່ພໍເກືອຈັກ ມັນຈັ່ງຈາງ. ໂດຍ. ເນາະ ເພາະວ່າແກງໜໍ່ໄມ້ນີ້ແນ່ນອນແລ້ວພີ່ນ້ອງເອີຍ ປາແດກແຫຼະ ປາແດກເຂັ້ມຂຸ້ນແດ່ໜ້ອຍໜຶ່ງ. ໂດຍ. ຕັ້ງເທື່ອຈາງ ເວລາເຮັດກິນໜໍ່ໄມ້ ນ້ອງບໍ່ມັກກິນໄດ້ໃສ່ປາແດກເດ້. ບໍ່? ໂດຍ. ມັນເປັນແນວໃດຄືບໍ່ມັກ? ຄືມັນຈາງໆ ອີຫຍັງ ມັນອອກຈາງໆ. ໂດຍ. ໃສ່ປາແດກແລ້ວມັນຈາງບໍ່? ໂດຍ. ຮູ້ສຶກວ່າມັນບໍ່ແຊບ ຖ້າກິນກັບໃສ່ຢ່າງອື່ນນັ້ນກິນ ແຕ່ວ່າໃສ່ກັບໜໍ່ໄມ້ມັນບໍ່ມັກກິນ ປາແດກນັ້ນເດ້. ໂດຍ. ເຫັນວ່າໃສ່ກະດູກໝູ ຫຼືໃສ່ປາແບບນັ້ນກິນໄດ້ ຢາກກິນແບບນີ້. ເນາະ ມັກບໍ່ຄືກັນແທ້. ໂດຍ. ແກງໜໍ່ໄມ້ນີ້ມັນຂາດປາແດກ ມັນກໍຖືວ່າຈົບເລີຍຫຼາຍ ມັນບໍ່ໄດ້ຄ່ອຍແຊບໃດ. ໂດຍ. ເຫັນບໍ່ ບາງເທື່ອປາແດກໜ້ອຍ ໃສ່ໜ້ອຍໜຶ່ງ ບາງເທື່ອມັນຈາງປາແດກກໍມີໄດ໋. ໂດຍ. ມັນຈາງເກືອກໍອີກຕ່າງຫາກຫັ້ນນະ. ສ່ວນຫຼາຍນະມັກໃສ່ແບບຕ້ອງມີປາແດກຫັ້ນນະ. ໂດຍ. ຖ້າວ່າບໍ່ມີນະ ມັນ ມັນບໍ່ຄືກັນເນາະ. ມັນແຊບຢູ່ ແຕ່ວ່າມັນບໍ່ປານໃດຫັ້ນນະ ປະມານນັ້ນ. ມັກບໍ່ຄືກັນ ຄືວ່າຫັ້ນແຫຼະ. ແຕ່ວ່າເຈົ້ານີ້ແກງໜໍ່ໄມ້ໃສ່ປາແດກນີ້ບໍ່ຄ່ອຍມັກ ເປັນໄປໄດ້ນີ້ບໍ່ໃສ່ເດ້ເນາະ. ໂດຍ. ຍົກເວັ້ນ ປາແດກ ຍົກເວັ້ນປາແດກ. ບໍ່ກິນ ເນາະ. ເຮີ້ຍ ຈັກແນ່ເດ້ສະ ຫຼາຍຄົນກໍຫຼາຍເປັນເດ້ເນາະ. ໂດຍ. ມັກບໍ່ຄືກັນ ຄືເວົ້າແຫຼະພີ່ນ້ອງເອີຍ ຄວາມມັກສ່ວນໂຕເນາະ. ແມ່ຕູ້ ຮະ? ກິນເຂົ້າ ໃຫ້ອ້າຍກິນເຂົ້າ. ໂອ້ ໃຫ້ເຮົາກິນເຂົ້າບໍ່? ໂດຍ. ໂອ້ ຂອບໃຈຫຼາຍໆ. ກິນກາແຟມາແລ້ວເຮົາມື້ກີ້ນີ້. ລົດຫຸ່ນບໍ່? ບໍ່ເດ້ອ້າຍ ກິນສ່ວນຫຼາຍຊິແນວນີ້ເດ້. ໂດຍ. ກິນກາແຟມາແລ້ວມັນບໍ່ຄິດຢາກຫັ້ນນະ. ພຸ້ນແຫຼະ ຊ່ວຍໆ ຊິທ່ຽງພຸ້ນແຫຼະ ເຮົາຊິກິນເຂົ້າເຊົ້າເຮົານະ. ເຂົ້າເຊົ້າເປັນເຂົ້າທ່ຽງ ເຂົ້າທ່ຽງເປັນເຂົ້າແລງ. ໂດຍ. ຈົບ ມື້ໜຶ່ງກິນຢູ່ສອງເວລາ ສອງຄາບ ກໍຊິວ່າ ນ້ອງກິນສາມຄາບ. ຄັນເປັນໄປໄດ້ນັ້ນ ສາມນັ້ນຖືກຕ້ອງ. ໂດຍ. ເພາະວ່າມັນດີຕໍ່ຮ່າງກາຍເຮົາ. ເຮັດວຽກເຮັດງານຄືນ້ອງນີ້ ຕອນເຊົ້ານີ້ກິນໂລດ. ໄປໃສ? ໂອ້ຍ ບໍ່ຫາມາເດີນ້ອງເອີຍ. ເປັນຫຍັງ? ບໍ່ຫາມາ ອ້າຍມັນຍັງບໍ່ຢາກໄດ໋. ຂອບໃຈຫຼາຍໆ ຂອບໃຈຫຼາຍໆ. ບໍ່ເປັນຫຍັງດອກ ໄວ້ກິນໂລດ ເພາະວ່າທາງເຮົາຍັງບໍ່ຢາກ ຕຸ້ຍ. ຂອບໃຈຫຼາຍໆ. ໂດຍ. ຍັງບໍ່ທັນຫິວ ເພາະວ່າມັນຍັງເຊົ້າແດ່ຫັ້ນນະ ເຮົາບໍ່ຄ່ອຍໄດ້ກິນເຂົ້າເຊົ້າ. ເພາະວ່າຄືທາງເຈົ້ານີ້ເຮັດວຽກເຮັດງານນີ້ ຕອນເຊົ້າກິນໄດ້ສ່ຳໃດກິນໂລດ. ໂດຍ. ຕອນທ່ຽງກິນໂລດ ເພາະວ່າຮ່າງກາຍເຮົາມັນໃຊ້ພະລັງງານເດ້ ເຮັດວຽກເຮັດງານມັນເມື່ອຍຫຼາຍ ຕ້ອງກິນ. ຕອນແລງມານັ້ນ ກິນຫຍັງກໍໄດ້. ໂດຍ. ເພາະວ່າເຮົາກິນແລ້ວນອນ ເຮົາບໍ່ໄດ້ໄປເຮັດວຽກຫັ້ນນະ. ແຕ່ວ່າຊ່ວງເຮົາເຮັດວຽກນີ້ກິນໂລດ ຮ່າງກາຍເຮົາມັນຊິໄດ້ແຂງແຮງ ໃຊ້ພະລັງງານຫຼາຍເດ້. ໂດຍ. ກໍຊິວ່ານີ້ ຈັກມື້ຕູ້ແລ້ວນີ້ນະ? ໂອ້ຍ ຫຼາຍມື້ ຫຼາຍມື້ບໍ່? ໂດຍ. ຖ້າວ່າໃຫ້ຕັ້ງ ແບບວ່າຕັ້ງຊານອີ່ຫຼີ ນັ່ງຊານຢູ່ນີ້ ປະມານຈັກມື້ແລ້ວ? ມື້ຊານມື້ໄດ້ 30 ມື້. ຖ້າວ່າໄດ້ຊານທຸກມື້ຫັ້ນເດ້? ມື້ ຊານໝົດມື້ ຊານເບິດມື້ ບໍ່ໄດ້ໄປໃສ. ຊານໝົດມື້. ປະມານຈັກມື້ແລ້ວ? ໄດ້ 10 ມື້. 10 ມື້ພຸ້ນ. ນັ່ງຊານແຕ່ລະມື້ບໍ່ໄດ້ໄປໃສເດ້. ປະມານ 10 ມື້. ໂດຍ. ແລ້ວແມ່ນແລ້ວ. ໃຫຍ່ອີ່ຫຼີເນາະ. ໃຫຍ່. ຈັກແນ່ເດ້ພີ່ນ້ອງເອີຍ. ທາງບ້ານອ້າຍກໍເຄີຍສອນບໍ່? ກໍມີຄືກັນຫຼາຍ ມີຄືກັນ. ໂດຍ. ຢາກໄປຫາກິນຫາກອກ ນັ່ງຢູ່ ຢາກໄປຫາກິນ ຢາກໄປຫາກອກ ໄປຫາກອກມາກອກອີກ. ເຈັບແອວ. ເອີ ນັ່ງຫຼາຍແນ່ນອນແຫຼະ. ຄົນເຖົ້າແລ້ວ. ນັ່ງອັນນີ້ກໍພິງພຸ້ນ ເຮັດເຊືອກຍາວໆ ໄປນັ່ງພິງຜາພຸ້ນແຫຼະ. ໂອ້ ອີງເທິງຊະໂລດແຫຼະ. ເພາະວ່າມັນກໍເພື່ອຊິໄດ້ກໍບໍ່ແມ່ນງ່າຍເດ້ພີ່ນ້ອງເອີຍນີ້ ມັນຕ້ອງໃຊ້ເວລານະ ຄືເວົ້າຫັ້ນແຫຼະ ຄ້າຍໆຄືກັນກັບເຮົາສານແຮ່ ສານແຮ່. ອ້າຍກໍເຮັດເປັນບໍ່? ຮະ? ອ້າຍກໍເຮັດເປັນບໍ່ ອັນນີ້ບໍ່? ຮະ? ບໍ່ເປັນ. ບໍ່ ບໍ່ເຄີຍຈັກເທື່ອ ບໍ່ເຄີຍເດ້. ຖ້າວ່າສານອັນນີ້ເປັນສານແຮ່ກໍເປັນ. ສານແຮ່ເປັນ. ບໍ່ພື້ນມັນຫັ້ນນະ ຖ້າວ່າສານສະວິງເປັນ ສານແຮ່ກໍຕ້ອງເປັນ. ໂດຍ. ມັນຄ້າຍໆກັນແຫຼະ. ຕ່າງກັນເລີຍ. ຄ້າຍໆກັນ ເພາະວ່າ ກ່ຽວ ແຮ່ແມ່ນບໍ່ຮູ້. ບໍ່ ອັນທີ່ເພິ່ນຫວ່ານປາຫັ້ນໃດ. ໂດຍ. ບໍ່ເຄີຍບໍ່? ບໍ່. ອໍ ຖ້າວ່າສະວິງນີ້ພໍຮູ້ເນາະ. ໂດຍ. ໄດ້ຢູ່ເນາະ. ຊ່ວງຂີ້ຍາກແທ້ເວລາກໍ່ຈອມມັນນີ້ ຍາກບໍ່? ຍາກ. ຍາກບໍ່ກໍ່ຈອມມັນນະ ໂຕນ້ອຍໆນະ? ກໍ່ຈອມມັນຍາກ. ຕານນ້ອຍ. ມັນຖີ່ເນາະ ແມ່ນແຫຼະ. ອ່ະ ພີ່ນ້ອງເອີຍເນາະ ກະຖືວ່າມາຢ້ຽມຢາມຕາມຂ່າວທັງນ້ອງລອກແຄເນາະ ດີແລ້ວ ມາມື້ນີ້ກະໄດ້ເຫັນຍິ້ມແຍ້ມແຈ່ມໃສເນາະ ມັນຈັ່ງຈະໄດ້ມີຊີວິດຊີວາແດ່. ມາວານແຕ່ດຸໂຕນເພິ່ນນອນຄົນລະງອດຢູ່. ໂດຍ. ດີແລ້ວລະ ດີແລ້ວເນາະ ເຊົາໄວໆເນາະ. ໂດຍ. ພັກພື້ນ ແລ້ວກິນເຂົ້າກິນນ້ຳນຳ ແລ້ວມັນຈັ່ງຈະໄດ້ແຂງແຮງໄວໆ. ໂດຍ. ເພາະວ່າມັນຮ່າງກາຍເຮົາມັນອັນນັ້ນ ມັນເມື່ອຍລ້າ ເຈັບທ້ອງເຈັບຫຍັງມັນເນາະ ຄືວ່າຫັ້ນແຫຼະ ກິນເຂົ້ານຳນັ້ນແຫຼະ ຈັ່ງນັ້ນກໍແຂງແຮງ ເອົາໄດ້ ສົງການມາຮອດ ລາງເທື່ອພັດໄດ້ໄປສົງພະ ໄດ້ໄປຫຼິ້ນນຳໝູ່ເດ້ເນາະ ຕູ້ເນາະ. ເອົາ ໂອເຄ ຊັ້ນໄປ ມີແຕ່ພັກຜ່ອນຊັ້ນເດີ ຊັ້ນເດີ. ໂດຍ. ບໍ່ລົບກວນລະ ຢູ່ດີມີແຮງ ໄປ ລ່ຳລາລະ ສະບາຍດີເດີຕູ້ເດີ. ໂດຍ ສະບາຍດີເດີ ແລ້ວກໍຂອບໃຈເດີ ທັງ FC ແລ້ວກໍເບົາຕູນນຳເດີ ໂດຍ ທີ່ແບບວ່າເປັນຫ່ວງນ້ອງເດີ ຂອບໃຈຫຼາຍໆ. ເຈົ້າ ໂອ້ຍ FC ເພິ່ນສົ່ງກຳລັງແຮງໃຈໃຫ້ຫຼາຍໄດ໋ເນາະ ເຊົາໄວໆເດີວ່າຊັ້ນ ນ້ອງລອກແຄເນາະ. ຊື່ເຈົ້າອີ່ຫຼີນະ ຊື່ລາເນາະ? ໂດຍ ຊື່ລາ. ຊື່ລາບໍ່ ຫຼືຊື່ລາ? ຊື່ລາ. ລາ. ໂດຍ. ສະຫຼະອາ ລໍລານີ້ບໍ່? ໂດຍ. ຖ້າວ່າລານີ້ມັນ ສະຫຼະອາ ລໍລາ ເອກລາ ໂທລາ ມັນຊິໄປຈັ່ງຊັ້ນໄດ໋. ເພາະວ່າມັນກໍຈະຟັງຍາກຫັ້ນນະ. ໂດຍ. ໂບກມືລານີ້ເນາະ ລາເລີຍເດີ ຊິບໍ່? ໂດຍ ບາຍບາຍເນາະ. ໂອເຄຊັ້ນ ຈະໄດ້ຮູ້ໜ້າກໍຊິວ່ານີ້ ເຫັນແຕ່ວ່າບຸນນຸດປ່າໄດ໋ ເນາະ. ອັນໄປຫານ້ອງລາກ່ອນລະວ່າ ໃຜເດ້ລາບາດນີ້ວ່າ ກໍຊິວ່ານີ້ແມ່ນນ້ອງລາບໍ່ວ່າ ຈັກລະວ່າ. ເອົາ ໂອເຄ ພີ່ນ້ອງເອີຍ ໄປເນາະ ຈົມຊ້າຍຈົມຂວາຢູ່ນີ້ລາວນີ້ກະ ແຕ່ແມ່ນຫາໝ່ອງຂຶ້ນຍາກແທ້ໆ ພີ່ນ້ອງເອີຍ ຈັກຊິຂຶ້ນຢູ່ຊິໃດ ກັບຂຶ້ນໄດ້ຊິຂຶ້ນໄປຕອກໃຫ້ຊະດອກ. ມັນບໍ່ມີບັນໄດຂຶ້ນກໍຊິວ່າ. ບ່າວເພິ່ງກໍເບິ່ງໄປເບິ່ງມາກໍບໍ່ໄດ້. ນີ້ໄປເຈຍຄັກຢູ່ເນາະ. ໄປພີ່ນ້ອງເອີຍ ຂອບຄຸນ ຂອບຄຸນຫຼາຍໆເນາະ ຢູ່ດີມີແຮງ. ບໍ່ຕູນລ່ຳລາລະ ສຳລັບຄລິບນີ້ຈົບລົງພຽງສ່ຳນີ້ກ່ອນເດີພີ່ນ້ອງເດີເນາະ. ຜິດພາດປະການໃດກາບຂໍໂທດຂໍອະໄພນຳຫຼາຍໆເນາະ ໃນຄຳເວົ້າຄຳຈາ ເວົ້າຈາບໍ່ມ່ວນເນາະ ຂໍໂທດຂໍອະໄພໃນຄລິບນີ້ເດີພີ່ນ້ອງເດີ. ສຳລັບຄລິບນີ້ໄປແລ້ວ ສຳບາຍດີເດີ.